ປະເທດໄທມີປະລິມານໄຟຟ້າສຳຮອງໃນລະດັບທີ່ເກີນກວ່າຄວາມຕ້ອງການຊົມໃຊ້ພາຍໃນເຖິງ39% ຊຶ່ງເຮັດໃຫ້ບໍ່ຈຳເປັນຕ້ອງນຳເຂົ້າພະລັງງານໄຟຟ້າຈາກຕ່າງປະເທດ ແລະ ລາວອີກ ຈົນເຖິງປີ 2026 ຊຶ່ງຊົງລິດ ໂພນເງິນ ຈະມີລາຍງານກ່ຽວກັບເລື່ອງນີ້ຈາກບາງກອກມາສະເໜີທ່ານ. ທ່ານ ສິລິ ຈິລະພົງພັນ ລັດຖະມົນຕີວ່າການກະຊວງພະລັງງານຂອງໄທ ຖະແຫຼງຢືນຢັນວ່າ ການທີ່ໄທມີປະລິມານພະລັງງານໄຟຟ້າສຳຮອງໃນລະດັບທີ່ເກີນກວ່າຄວາມຕ້ອງການຊົມໃຊ້ໄຟຟ້າພາຍໃນປະເທດທີ່ເປັນຈິງ ໃນອັດຕາສະເລ່ຍທີ່ສູງເຖິງ39% ໃນປັດຈຸບັນນີ້, ຊຶ່ງເມື່ອພິຈາລະນາປະກອບກັບການຊົມໃຊ້ໄຟຟ້າພາຍໃນທີ່ເພີ່ມຂຶ້ນໃນອັດຕາສະເລ່ຍ3%ຕໍ່ປີ, ຈຶ່ງເຮັດໃຫ້ສາມາດຄາດການໄດ້ວ່າ ນັບຈາກປັດຈຸບັນໄປຈົນເຖິງປີ 2026 ປະເທດໄທບໍ່ມີຄວາມຈຳເປັນທີ່ຈະຕ້ອງຊື້ ຫຼື ນຳເຂົ້າພະລັງງານໄຟຟ້າຈາກຕ່າງປະເທດເພີ່ມຂຶ້ນອີກແຕ່ຢ່າງໃດ. ຍິ່ງໄປກວ່ານັ້ນ, ລັດຖະບານໄທຍັງໄດ້ກຳນົດແຜນການພັດທະນາແຫຼ່ງພະລັງງານທາງເລືອກທີ່ແນໃສ່ການເສີມສ້າງຄວາມໝັ້ນຄົງດ້ານພະລັງງານໃນໄລຍະຍາວໄວ້ເປັນທີ່ຮຽບຮ້ອຍແລ້ວອີກດ້ວຍ, ໝາຍຄວາມວ່າປະເທດໄທຈະລົດການນຳເຂົ້າພະລັງງານໄຟຟ້າຈາກຕ່າງປະເທດລົງຢ່າງຕໍ່ເນື່ອງ ແລະ ຈະສົ່ງເສີມການຜະລິດພະລັງງານໄຟຟ້າທາງເລືອກພາຍໃນປະເທດໃຫ້ຫຼາຍຂຶ້ນນັບມື້, ດັ່ງທີ່ທ່ານ ສິລິ ໃຫ້ການຢືນຢັນວ່າ. ເຮົາສາມາດທີ່ຈະນຳນະວັດຕະກຳໃໝ່ໆ ໄມ່ວ່າຈະໃນເລື່ອງຂອງພະລັງໂຊລາ ເລື່ອງຂອງເຊື້ອເພີງຊີວະພາບໃນການປັ່ນໄຟຟ້າ ໃນການຜະລິດໄຟຟ້າຕ່າງໆ ເນີ້ຍນະຄັບ ທຳແລ້ວສາມາດສ້າງຄວາມໝັ້ນຄົງໃຫ້ກັບລະບົບພະລັງງານຂອງປະເທດ ໂດຍມີປະສິດທິພາບ ແລະ ທີ່ສຳຄັນທີ່ສຸດກໍຄືໃນກອບທີ່ລາຄາພະລັງງານໄມ່ແພງຂຶ້ນ. ເຮົາມີທິດທາງທີ່ຈະເພີ່ມປະລິມານພະລັງງານທາງເລືອກທີ່ເຮົາຜະລິດເອງ ສ້າງເອງ. ທັງນີ້ໂດຍໃນປັດຈຸບັນລັດຖະບານໄທໄດ້ຕົກລົງຮັບຊື້ກະແສໄຟຟ້າຈາກລາວ 9,000 ເມກາວັດ ເປັນໄລຍະເວລາ 25 ປີ ນັບຈາກປີ 2019 ຫາປີ 2044. ຫາກແຕ່ວ່າພາຍໃນປີ 2021 ລາວກໍຈະມີແຫຼ່ງຜະລິດພະລັງງານໄຟຟ້າເຖິງ 100 ໂຄງການ ທີ່ມີກຳລັງຕິດຕັ້ງລວມ 13,000 ເມກາວັດ, ທັງຍັງຄາດວ່າການຊົມໃຊ້ພະລັງງານໄຟຟ້າໃນລາວຈະເພີ່ມຂຶ້ນເປັນ 2,862 ເມກາວັດໃນປີ 2021, ໝາຍຄວາມວ່າລາວຈະມີພະລັງງານໄຟຟ້າເຫຼືອໃນປະລິມານ 1,138 ເມກາວັດ ທີ່ຈະຕ້ອງສົ່ງໄປຂາຍໃຫ້ປະເທດອື່ນທີ່ບໍ່ແມ່ນປະເທດໄທນັ້ນເອງ. ກ່ອນໜ້ານີ້ໄດ້ມີການລົງນາມໃນຂໍ້ຕົກລົງສາມຝ່າຍວ່າດ້ວຍການຊື້ຂາຍ ແລະ ການສົ່ງກະແສໄຟຟ້າລະຫວ່າງລາວ, ໄທ ແລະ ມາເລເຊຍໃນທ້າຍປີ 2017 ໂດຍລັດວິສາຫະກິດໄຟຟ້າລາວຈະສົ່ງກະແສໄຟຟ້າໃນປະລິມານ 100 ເມກາວັດໃຫ້ມາເລເຊຍ ຜ່ານໂຄງຂ່າຍສາຍສົ່ງໃນໄທ ນັບຈາກວັນທີ 1 ສິງຫາ ປີ 2018 ເປັນຕົ້ນໄປ. ສ່ວນການສົ່ງກະແສໄຟຟ້າຂາຍໃຫ້ຫວຽດນາມ, ກຳປູເຈຍ ແລະ ມຽນມາ ກໍຍັງບໍ່ສາມາດທີ່ຈະດຳເນີນການໄດ້ຢ່າງເຕັມສ່ວນ ເພາະຍັງມີໂຄງຂ່າຍສາຍສົ່ງຢູ່ຢ່າງຈຳກັດ. ລາຍງານຈາກບາງກອກ, ຊົງລິດ ໂພນເງິນ ວີໂອເອ.